ཡ་ཇུ་ལེ། ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་མཁན་ནི་ཚོགས་མི་ཚང་མ་ལ་བཀྲ་ཤིས་བདེ་ལེགས། ཏེ་ནེ་ཨིལ་ཏ་ག་ཏེ་ནེ་ཀ་སྟོབས་རྒྱས་ལ་ཏེ་ནེ་ད་ང་དང་ནང་པའི་གཟུགས་ཀྱི་ཕི་ཡ་བསྟན་པའི་ཕི་ཡ་ཏེ་ནེ་ཐུགས་ཁུར་ཆེན་མོ་བསྣམས་སེ་ཏེ་ནེ་མ་ནེ་བཀའ་མོལ་ཟབ་མོ་ཏེ་ཟུག་གསུང་བ་རག། ཏེ་ནེ་ངེ་རང་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཏེ་ལྟ་ག་ཏེ་ནེ་ང་དང་ཏེ་ནེ་དྲི་བ་ཞིག་རག། ཏེ་ནེ་ཁོང་ངི་ཏེ་ནེ་ང་དང་ལ་དྭགས་ནང་པོ་ཏེ་ན་ཏེ་ནེ་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་ཟེར་ནང་ཁག་ཁག་ཅིག་ཡོང་འདུག། ཏེ་ནེ་ཏེ་བོ་ང་དང་ངི་སངས་རྒྱས་སི་མདོའི་ནང་གསུངས་ཏེ་ཡོད་ཀྱག་ཟེར་ཏེ་ད་ཏེ་བོ་མདོའི་ནང་ད་ཕལ་ཆེར་ཕལ་ཆེར་མེད་འགྲོ་བསམ་མ་རག། ང་དང་ངི་ཏེ་ནེ་ཡང་ཐག་བཅད་དེ་མེད་ཀྱག་ཟེར་ཏེ་ད་ངས་ཟེར་ར་མེད། ཅི་ཟེར་ན་ང་མདོ་ཚང་མ་མཐོང་མ་མྱོང་། ཏེ་ནེ་གཉིས་ནེ་ད་ང་དང་སངས་རྒྱས་བཅོམ་ལྡན་འདས་སི་གསུང་བ་ཙོགས་ལ་དགེ་སློང་དག་གམ་ཁྱེད་རྣམས་ཀྱིས། ས་སྐྱ་བརྡར་བའི་གསེར་བཞིན་དུ། ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་གུས་ཕྱིར་མིན་ཟེར་ཏེ་སངས་རྒྱས་ཁོ་རང་གསུངས་ཏེ་ཀྱག། ཏེ་བོའི་དོན་དག་པོ་ཅི་ནོག་ཟེར་ན་དགེ་སློང་གུན་ནི་ཏེ་ནེ་ངས་གསུང་མཁན་པོ་ཨེག་དམ་ཡིད་ཆེས་མ་ཅོ་མིག་བཙུམས་ཏེ་མ་འདུག་ག། ངས་གསུང་མཁན་པོ་ཏེ་ནེ་ཁྱོད་ཅག་གུན་ནི་བརྟག་དཔྱད་ཅོས། བརྟག་དཔྱད་ཅོས་ཏེ་བདེན་པ་རང་འགྲིག་ག་ན་སེམས་ཁ་མ་ཕན་ན་ཁྱོད་ཅག་གུན་ནི་ཉམས་ལེན་ཅོས། ཏེ་བོ་མན་པ་ངས་གསུང་མཁན་ཚང་མ་ཏེ་ནེ་ཁྱོད་ཅག་དད་པ་ཅོས་ཏེ་ཅོ་ཨིན་འདུག་ན་ཏེ་ནེ་ཏེ་བོ་མ་འགྲིག་ག་ནོག་ཟེར་ཏེ་སངས་རྒྱས་གསུངས་ཏེ་ནོག་ལེ། ད་ཏེ་བོ་ཙོགས་ལ་སངས་རྒྱས་གསུང་མཁན་པོ་ཏེ་ནེ་ང་དང་དང་པོ་རང་ཏེ་ནེ་སངས་རྒྱས་བཅོམ་ལྡན་འདས་ངས་སྐུ་མྱ་ངན་ལས་འདས་སི་སྟིང་ནེ་ཏེ་ནེ་ང་དང་ད་དཔེ་ནཱ་ལེནྡྲ་ཟེར་ན་ཏེ་ནེ་ང་དང་ནང་པའི་ཏེ་ནེ་སློབ་སྦྱོང་ཅོ་ཅེས་སི་ཏེ་ནེ་ཡུ་ནི་ཝར་སི་ཊི་ཆེན་མོ་ཞིག་ཏེ་ནེ་ང་དང་རྒྱ་གར་རི་ནང་བྱུང་ཀྱག། ཏེ་ནེ་ཏེ་ནང་ཏེ་ནེ་ནཱ་ལེནྡྲའི་མཁས་པ་མགོན་པོ་ཀླུ་སྒྲུབ་འཕགས་པ་ཐོགས་མེད་ཏེ་ནེ་ནཱ་ལེནྡྲའི་པཎྜི་ཏ་17་གཙོ་གྱུར་པའི་ཏེ་ནེ་མ་ནེ་པཎྜི་ཏ་མ་ནེ་བརྒྱ་ཕྲག་མང་པོ་བྱུང་ཀྱག་ཟེར་ནོག། ཏེ་ནེ་ཏེ་པཎྜི་ཏ་གུན་ནང་ད་ག་མཚོན་དོན་མེད་ལ་ན་ཟུག་གི་ཨི་ཟུག་ང་དང་ཙོགས་ཨམ་མི་མ་ཡིན་མཁན་སངས་རྒྱས་སི་ལུང་བསྟན་ཡོད་མཁན་ཏེ་ནེ་མགོན་པོ་ཀླུ་སྒྲུབ་འཕགས་པ་ཐོགས་མེད་གུན་ལོ་ཨི་ཙམ་ཞིག་སྟིང་ནེ་ང་མྱ་ངན་ལས་འདས་སེ་ལོ་ཨི་ཙམ་ཞིག་སྟིང་ནེ་མགོན་པོ་ཀླུ་སྒྲུབ་ཟེར་མཁན་ཅིག་ཕེབས་ཟིན། ཏེ་ནེ་ཁོང་གི་སངས་རྒྱས་སི་བསྟན་པ་ཨི་ཟུག་ཨི་ཟུག་མཛད་དེ་ཏེ་སྟིང་ནེ་འཕགས་པ་ཐོགས་མེད་ཟེར་མཁན་ཅིག་ཕེབས་ཟིན། ཁོང་ཨི་ཟུག་ཨི་ཟུག་མཛད་དེ་ཟེར་ཏེ་ང་དང་ལུང་མང་པོ་འདུག་ཨ་ལེ། དཔེར་ན་མགོན་པོ་ཀླུ་སྒྲུབ་ཙོགས་ཤིག་ལྷོ་ཕྱོགས་བེ་ཏའི་ཡུལ་དུ་ནི། དགེ་སློང་དཔལ་ལྡན་ཆེར་གྲགས་པ། དེང་གི་ལུས་ཤེས་བུ་ལོན་ནི། ཡོད་དང་མེད་པའི་ཕྱོགས་འཇིག་པ་ཟེར་ཏེ་སངས་རྒྱས་སི་ལུང་བསྟན་ཏེ་འདུག་ལེ། ཏེ་ཟུག་ཤིག་ཕེབས་ཟིན་ཏེ་ཏེ་མགོན་པོ་ཀླུ་སྒྲུབ་ཟེར་མཁན་ཅིག། ཏེ་ནེ་སངས་རྒྱས་སི་ཡོད་པ་དང་མེད་པའི་ཏེ་ནེ་ཕྱོགས་ཚང་མ་ཚང་མ་སངས་རྒྱས་ཅོས་ཏེ་ཏེ་ནེ་ཁོང་གི་གསུང་ཡིན་ཟེར་ཏེ་སངས་རྒྱས་སི་ཀ་བོ་ཡོད་ཀ་བོ་མེད་ཟེར་མཁན་པོ་ཀ་བོ་ཞིག་གསུངས་ཏེ་ཟེར་མཁན་ཚང་མ་ཁོང་གི་ཏེ་ནེ་ལམ་པོ་ཡང་ལག་མོ་ཅོས་ཏེ་སྤེན་ཟེར་ཏེ། ཏེ་ནེ་ཡང་འཕགས་པ་ཐོགས་མེད་ལ། ང་ནི་མྱ་ངན་འདས་འོག་ཏུ། ལོ་ནི་900་ལོན་པ་ན། ཐོགས་མེད་ཅེས་པའི་དགེ་སློང་ནི། བསྟན་བཅོས་འདི་ལས་དོན་ལ་མཁས་ཟེར་ཏེ། ཏེ་ནེ་ང་མྱ་ངན་ལས་འདས་པའི་ཏེ་ནེ་ལོ་900་ཅིག་སྟིང་ནེ་འཕགས་པ་ཐོགས་མེད་ཟེར་མཁན་ཅིག་ཕེབས་ཟིན། ཏེ་ནེ་ཏེ་བོ་ཡང་མེ་ཡང་ང་དང་སངས་རྒྱས་སི་ཆོས་པོ་སངས་རྒྱས་བཞུགས་ཟེར་ནེ་འཛམ་བུ་གླིང་ཀ་བོ་ཤེས་ད་རུ་ཏེ་ན་ཚོ་ལ་ལྟ་རིན་ཟེར་ཏེ་ང་དང་ཏེ་ལུང་བསྟན་མ་མང་པོ་འདུག་ཨ་ལེ། ད་ཏེ་བོ་ང་དང་བསམ་བློ་བཏང་ཅང་སངས་རྒྱས་བཅོམ་ལྡན་འདས་སི་ཆོས་པོ་ང་དང་གཙོ་དད་པའི་རྗེས་འབྲང་མ་ནོག། གཙོ་ང་དང་རྒྱུ་མཚན་བསམ་བློ་བཏང་སྟེ་ཅོ་ཅེས་སི་ཆོས་ཤིག་གསུངས་པ་སང་སངས་རྒྱས་ཁོ་རང་གསུངས་ཏེ་ཡོད་དེ་ནོག་པ་ལེ། དགེ་སློང་དག་གམ་ཁྱེད་རྣམས་ཀྱིས། གསེར་བཞིན་བརྟག་དཔྱད་ཅོས་ཟེར་ཏེ་བརྟག་དཔྱད་ཅོས་ཏེ་རྒྱུ་མཚན་མཐོང་བ་ཅིག་ན་སངས་རྒྱས་ལ་དད་པ་ཅོས་ཟེར་དང་ཏེ་ནཱ་ལེནྡྲའི་མཁས་པ་ཚང་མས་སངས་རྒྱས་ཆོས་ལ་བརྟག་དཔྱད་ཅོས་ཟེར་ཏེ་ནེ་སངས་རྒྱས་སི་ཁ་ཅིག་ཏེ་ནེ་བདག་ཡོད་ཀྱག། ཏེ་ནེ་ང་དང་ང་ང་ཟེར་མཁན་པོ་ཡོད་ཀྱག་ཟེར་གསུངས་ཀྱག། ཏེ་ཅི་གསུངས་ཀྱག་ཟེར་ན་ཁོ་རང་ཨ་ན་གང་ཟག་པའི་ཏེ་ནེ་སྐྱེ་བ་སྔན་མ་ནེ་ང་ཡོད་ཀྱག་ཟེར་མཁན་པོ་གོམས་གཤིས་ཕྱི་རོལ་པའི་ལྟ་བ་མ་ནེ་གོམས་འདྲིས་ཡོད་མཁན་ནི་མི་ཏེ་ཟུག་ལེབ་པ་ཅང་ཡང་ཁ་ཐུག་ཁ་ཐུག་ཁོའི་ཁམས་དང་མོས་པ་ལྟ་སྟེ་གསུངས་ཏེ་ཏེ་ཟུག་ཡང་སངས་རྒྱས་གསུངས་སུ་ཀྱག། ད་ཏེ་ཀུན་སངས་རྒྱས་སི་གསུང་བ་ནང་བཞིན་ཁས་ལེན་ཐུབ་པ་མ་ནོག། ཏེ་ཨི་ཟུག་ཨི་ཟུག་ཤེས་དགོངས་ཟེར་གསུངས་ཏེ་ནོག། ཏེ་ཡོད་གསུང་དགོས་ཤེས་རྒྱུ་མཚན་ཨིན་ནོག། ཏེ་མ་ནེ་ཁ་གསུང་བ་ནང་བཞིན་ཁས་ལེན་ཐུབ་མ་ནོག་ཟེར་ཏེ་དྲང་དོན་གྱི་མདོ་ཟེར་ན་སོ་སོ་ཞིག་སྤེལ་ཟེར་འདུག་ལེ། ཏེ་ནེ་ངེས་དོན་གྱི་མདོ་ཟེར་མཁན་པོ་ཅི་ནོག་ཟེར་ན་སངས་རྒྱས་སི་གསུང་བ་ནང་བཞིན་ཇི་མ་ཇི་བཞིན་ང་དང་ད་ཁས་ལེན་ཐུབ་པ་ནོག་ཟེར་མཁན་པོ་ངེས་དོན་གྱི་མདོ་ཟེར་ན། མགོན་པོ་ཀླུ་སྒྲུབ་དང་འཕགས་པ་ཐོགས་མེད་སངས་རྒྱས་སི་གསུང་ཁོ་རང་ཏེ་ནེ་དྲང་དོན་གྱི་མདོ་དང་ངེས་དོན་གྱི་མདོ་ཟེར་ན་ཁྱད་པར་སྤེལ་སོང་འདུག་ལེ། ད་ཏེ་ཀུན་ཅི་ནོག་ཟེར་ན་སངས་རྒྱས་སི་ཆོས་པོ་དད་པ་གཅིག་པོ་ཅོས་ཏེ་ཆ་ཅེས་མན་པ་སངས་རྒྱས་སི་ཆོས་ལ་བརྟག་དཔྱད་ཅོས་ཏེ་ཨིན་ན་ཨིན་ནོག། ཨིན་ན་ཨིན་པའི་རྒྱུ་མཚན་མ་ཨིན་ན་མ་ཨིན་པའི་རྒྱུ་མཚན་མང་པོ་བརྟག་དཔྱད་ཅོས་ཏེ་ཆ་ཅེས་སི་ཆོས་ཤིག་གསུངས་པ་སྤུས་དག་པོ་གཏིང་ཟབ་པོ་ཡོད་མཁན་ནི་རྟགས་སྟན་ཏེ་ནོག། ཏེ་བོ་བསྟན་པ་དང་ཏེ་ན་ཟུག་གི་ཏེ་ནེ་ནཱ་ལེནྡྲའི་ཏེ་ན་མཁས་པ་ཀུན་ནི་ན་ཏེ་ནེ་ང་དང་གྲུབ་མཐའ་བཞི་ཟེར་ན་བིང་དོ་ཨ་ལེ། གྲུབ་མཐའ་ཟེར་ན་སོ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 འི་ད་ཁ་ལན་ལྟ་གྲུབ་ལྟ་བ་ཨི་ཟུག་ཞིག་གོ་ཏེ་ངའི་ཨི་ཟུག་ཨི་ཟུག་ཞིག་ཐར་པའི་གོ་འཕང་ཨི་ཟུག་ཞིག་བསམ་བློ་བཏང་། ཏེ་ནེ་ངའི་ཨི་ཟུག་ཨི་ཟུག་ཞིག་བསམ་བློ་བཏང་ཟེར་ན་ཏེ་ནེ་ང་དང་ནང་པའི་ནང་ལོགས་གྲུབ་མཐའ་ཟེར་ན་བཞི་བིང་དོ་ཨ་ལེ། ཏེ་གྲུབ་མཐའ་བཞི་བོ་ཅི་ནོག་ཟེར་ན་དབུ་མ་པ་སེམས་ཙམ་པ་ཏེ་ནེ་མདོ་སྡེ་པ་བྱེ་བྲག་སྨྲ་བ་ཟེར་ན་ཏེ་ནེ་ཁོ་རང་ཀུན་ནི་ད་ནང་ལོགས་ཏེ་ནེ་སོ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 འི་ཁས་ལེན་སྟངས་ཅིག་ད་ཨི་ཟུག་གི་ཀྱག་པ་ཨིན་ན་ཁོ་རང་ཀུན་ནི་ཚང་མ་འགལ་ཏེ་ཡོད་ཀྱག་ཟེར་ན་ཨ་འོང་ཡོང་བ་སུ་པ་ལམ་སོ་སོ་ན་ཟེར་ན་མ་ནོག། ཨིན་ནའང་ཚང་མས་ཏེ་ནེ་དགོངས་གཞི་དགོངས་པ་བསམ་བློ་ཨི་ཟུག་རེ་བཏང་སྟེ་ཏེ་ནེ་སོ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 འི་ཁས་ལེན་ཅེས་མ་ནེ་དོན་དག་ངོ་མ་འགལ་ཏེ་མེད་ཀྱག། ད་ཕྱོགས་གཅིག་ནེ་གྲུབ་མཐའ་བཞི་ཟེར་མཁན་པོ་མི་བཞི་ཏེ་ནེ་བསམ་ཚུལ་སོ་སོ་ཡོད་མཁན་ཙོགས་ཤིག་ཡང་རྩི་རུག། ཕྱོགས་གཅིག་ནེ་མི་གཅིག་གིས་ཏེ་ནེ་ང་དང་ཉམས་ལེན་ཅོ་ཅིག་ནང་ཏེ་ནེ་ཉམས་ལེན་ནི་ལམ་མི་རིམ་པ་ལྟན་ཏེ་ནོག་ཟེར་དོ་ལེ། ང་ལ་བྱེ་བྲག་སྨྲ་བའི་འདོད་པ་བོ་རྒྱལ་ལ་ཧ་གོ་ཅུག། བྱེ་བྲག་སྨྲ་བའི་འདོད་པ་བོ་རྒྱལ་ལ་ཧ་ཤེས་ན་ཏེ་ནེ་མདོ་སྡེ་པའི་འདོད་པ་རྒྱལ་ལ་ཤེས་ས་ནོག་ཟེར་ཏེ། མདོ་སྡེ་པའི་ཏེ་ནེ་བསམ་བློ་དང་འདོད་པ་ཚང་མ་རྒྱལ་ལ་ཧ་གོ་ན་སེམས་ཙམ་པའི་བསམ་བློ་ནང་འདོད་པ་ཚང་མ་རྒྱལ་ལ་ཅོས་ཏེ་ཧ་གོ་ནོག། སེམས་ཙམ་པའི་ཏེ་ནེ་བསམ་བློ་ནང་འདོད་པ་རྒྱལ་ལ་ཧ་གོ་ན་ཏེ་ནེ་དབུ་མ་པ་ད་མཐར་ཐུག་པའི་ལྟ་བ་བོ་སྟོང་པ་རྟེན་འབྱུང་གི་དེ་ཁོ་ན་ཉིད་ཡིན་ཟེར་ཏེ། ཏེ་ནེ་དབུ་མ་པའི་ལྟ་བ་ཏེ་ནེ་ང་དང་ནང་ཆོས་ཟེར་ན་ཏེ་ནེ་སྟོང་ཉིད་རྟོགས་པའི་ཤེས་རབ་ ད་ཨེམ་ཊི་ནེས་ཟེར་ཁན་པ་ཏེ་ནེ་གོ་བ་གཏིང་ཟབ་པོ་ཡོང་ང་ནོག། འཁྲུལ་པ་མེད་ཁན་ནོར་བ་མེད་ཁན་ནི་ཏེ་ནེ་གོ་བ་དང་བཟང་པོ་ཞིག་སླེབས་ཐུབ་ནོག། ཏེ་གྲུབ་མཐའ་བཞི་ཡོང་ཅེས་པའང་གང་ཟག་ཅིག་གི་ཉམས་ལེན་ནི་རིམ་པའི་དབང་དུ་ཡིན་ཟེར་ཏེ་ཏེ་ནེ་མཁས་པའི་བཤད་ཚུལ་མ་མང་པོ་ཡོང་འདུག་ལེ། དོན་དག་རྡོག་རྡོག་པོ་ཏེ་ནེ་སངས་རྒྱས་སི་གསུང་ཁན་ནི་ཆོས་པོ་བརྟག་དཔྱད་བཅོས་ཏེ་སོ་སོའི་ཉམས་ལེན་བཅོས་ཏེ་སོ་སོའི་སེམས་རྒྱུད་ལ་ཙམ་ཞིག་ཕན་ན་རག་བསམ་སྟེ་ཏེ་ཟུག་བསམ་བློ་བཏང་སྟེ་བཅོས་ན་ཏེ་ནེ་བདེན་པ་ནང་ཨི་མི་ཚེ་ཁོ་རང་ནང་བདེ་སྐྱིད་ཤི་ཀི་མའང་ཏེ་ནེ་དགའ་བཞིན་སྤྲོ་བཞིན་ནེ་ཏེ་ནེ་ཤི་ཅེས་སྐྱེ་བ་ཕྱི་མ་བའང་ཏེ་ནེ་རྒྱལ་ལ་ཞིག་སླེབ་པ་ནོག་བསམ་པ་ཏེ་ཡོད་མན་པ་སངས་རྒྱས་ཀྱི་ཆོས་ངོ་མ་བ་ཉམས་ལེན་མ་བཅོ་བ་ཏེ་ནེ་ང་དང་ད་འོང་ཡོང་བ་འཐེན་འཁྱེར་བཅོས་འདུག་ན་ཏེ་ནེ་བདེན་པ་རང་ཏེ་ནེ་ད་སེམས་སྐྱོ་དགོས་ཅེས་ཤིག་ནང་ཏེ་ཞིག་ཡིན་ནོག་བསམ་མ་རག། ཏེ་ནེ་ངའི་ཟེར་ཁན་མེད་ན་ཏེ་ནེ་ཆད་པ་དང་ལྷག་པ་ནོར་བ་ཏེ་ཟུག་སོང་དུ་ཡོད་ན་ཏེ་ནེ་ངེད་ཅག་ཚང་མས་ཏེ་ནེ་དགོངས་པ་སལ་ལ་མཛད་ཞུ་ཅེས་ཡིན། ཇུ་ལེ། ཏེ་ང་རང་བསམ་ཚུལ་ཙོགས་ཤིག་ཡིན་ཡོད།